1989ခုနှစ်မြန်မာနိုင်ငံတရားစီရင်ထုံးစာမျက်နှာနံပါတ်83ဒေါ်တန်းနှင့်ဦးစိုးမြင့်ပါ9ဦးဤစီရင်ထုံးအော်ဒီယိုဘုတ်ကိုအထက်တန်းရှိနေဦးအောင်ခိုင်ဦးအထက်တန်းရှိနေဒေါ်ပြပြဖြိုးနှင့်တရားလွှတ်တော်ရှိနေဦးထိန်လင်းဦးတို့မိသားစုကစီစဉ်ဆောင်ရွက်ပြီးဒေါ်ယူပါဆောင်မင်းမှဖတ်ကြားခြင်းဖြစ်ပါသည်တယမပထမအယူခံမှုဥက္ကဋ္ဌအဖြစ်သူရဦးအောင်ဖေအဖွဲ့ဝင်များအဖြစ်ဦးလာဘုံနှင့်ဦးအေးမောင်တို့ပါဝင်သောဗဟုတရားစီရင်ရေးအဖွဲ့ရှိတွင်ဒေါ်တန်းနှင့်ဦးစိုးမြင့်ပါ9ဦးတယမကျင့်ထုံးဥပဒေပုံမှ17ပထမဆွဲဆိုသောအမှုမှာမွဟအကျညာပေးစီလိုမှုဖြစ်ပြီးဒုတိယဆွဲဆိုသောအမှုမှာအမွေမှုဖြစ်ပါကတယမကျင့်ထုံးဥပဒေပုံမှ17ရှင်းလင်းချက်4အရမိတိအမိတ်ဖြစ်မဲ့ဖြစ်ဆုံးဖြတ်ချက်အယူခံတရက်လိုဒေါ်တန်းဆွဲဆိုခဲ့သည့်ပထမအမှုတွင်သူသည်ကွယ်လွန်သူဒေါ်ခင်ပူဤတဦးထဲသောကိဋ္ဌိမသမီးဖြစ်ကြောင်းဒေါ်ခင်ပူကြံရစ်ခဲ့သည့်ပစ္စည်းများဤတရားဝင်ပိုင်ရှင်ဖြစ်ကြောင်းမဟာကျညာပေးရန်နှင့်ပစ္စည်းများလက်ရောက်ရလိုကြောင်းဆွဲဆိုသည့်အမှုဖြစ်သည်ယခုဒေါ်တန်းဆွဲဆိုသည့်အမှုမှာသူသည်ဒေါ်ခင်ပူဤအပါဒိဋ္ဌသမီးဖြစ်သည့်ဖြင့်ဒေါ်ခင်ပူကြံရိတ်ခဲ့သည့်ပစ္စည်းများနှင့်ပတ်သက်၍အမွေခွဲဝေပေးရန်ဒေါ်ခင်ပူဤတူမများဖြစ်ကြသောအယူခံတရေပြိုင်တို့အပေါ်ဆွဲဆိုသည့်အမှုဖြစ်သည်ပထမဆွဲဆိုသောအမှုမှာမဟာကျညာပေးစီလိုမှုဖြစ်ပြီးဒုတိယအမှုမှာအမွေမှုဖြစ်သည်ကိဋ္ဌိမသမီးဖြစ်ကြောင်းနှင့်အမွေပုံပစ္စည်းအလုံးပိုင်ဆိုင်ကြောင်းအဆိုပြုချက်သည်အပါဒိဋ္ဌဖြစ်ကြောင်းမဟာကျညာပေးရန်ဒုမဟုံအပါဒိဋ္ဌဖြစ်သည့်ဖြင့်အမွေပစ္စည်းများကိုတရားရုံးကစီမံခန့်ခွဲအုပ်ချုပ်ပေးရန်အဆိုပြုချက်များမှာတစ်ခုနှင့်တစ်ခုလုံးဝဆက်ဟမှုတော်၎င်းစီလျော်မှုတော်၎င်းရှိသည့်အဆိုပြုချက်များမဟုတ်ပေထို့ကြောင့်ဒေါ်တန်းပထမဆွဲဆိုသည့်အမှုတွင်သူသည်အပါတိထသမီးဖြစ်ပါသည်ဟုတွဲဖက်၍အဆိုပြုနိုင်မည်မဟုတ်ပေဤကဲ့သို့အဆိုပြုလျင်လည်းဥပဒေအရခွင့်ပြုမည်မဟုတ်ပေထို့ကြောင့်ဒေါ်တန်းပထမဆွဲဆိုသည့်အမှုတွင်သူသည်အပါတိထသမီးဖြစ်ပါသည်ဟုတွဲဖက်၍အဆိုပြုရန်မဖြစ်နိုင်သဖြင့်သူဆွဲဆိုသည့်ပထမအမှု၏စီရင်ချက်နှင့်အမိတ်သည်ယခုဒုတိယဆွဲဆိုသည့်အမှုအတွက်တယမကျင့်ထုံးဥပဒေပုံမှ17ရှင်းလင်းချက်4အရမိတိအမိတ်ဖြစ်သည်ဟုမဆိုနိုင်ချေအယူခံတရလိုအတွက်ဥတင်ဦးမော်လမြိုင်ဗဟုတရားရုံးရှိနေအယူခံတရေပြိုင်များအတွက်ဥထွန်းတင်ဥစိန်မြင့်ဗဟုတရားယုံရှိနေများမွန်ပြည်နယ်တရားယုံတရမကြီးမှုအမှတ် 1035 မမြင်းဆောင်89တွင်အယူခံတရေလိုဒေါ်တန်းကသူသည်ကွယ်လွန်သူဒေါ်ခင်ပူဤအပတိထမွေးစားသမီးဖြစ်သည်ဟုအဆိုပြု၍ဒေါ်ခင်ပူဤတူမများဖြစ်ကြသောအယူခံတရေပြိုင်ဦးစိုးမြင့်ပါ9ဦးတို့အပေါ်ဒေါ်ခင်ပူကြံရိတ်ခဲ့သည့်အမွေပစ္စည်းများကိုတရားရုံးကစီမံခန့်ခွဲ၍ခွဲဝေပေးစီလိုမှုဆွဲဆိုခဲ့သည်ဦးစိုးမြင့်တို့ကခြေလွှာတင်၍ဒေါ်တန်းသည်ဤအမှုကိုဆွဲဆိုခွင့်မရှိကြောင်းဗဟုတရားရုံးဤတရမအယူခံမှုအမှန်18မြင်းဆောင်84တွင်ချမှတ်ထားသည့်စီရင်ချက်နှင့်အမိန့်မှာဤအမှုဆွဲဆိုခြင်းကိုတယမကျင့်ထုံးဥပဒေပုံမှ17အရပိတ်ပင်ပါသည်ဟုကန့်ကွက်ခဲ့သည်မွန်ပြည်နယ်တရားရုံးတယမကြီးမှုအမှတ် 20 မြင်းဆောင်83တွင်ဒေါ်တန်းကသူသည်ကွယ်လွန်သူဒေါ်ခင်ပူဤကိဋ္ဌိမသမီးဖြစ်သည်ဟုအဆိုပြု၍သူတဦးထဲသာဒေါ်ခင်ပူဤပစ္စည်းများကိုပိုင်ဆိုင်ကြောင်းမ
มหาจินยาเบียนเนี่ยเชื่อมเชื่อมยาเลี้ยวยาลูกจังอุโสมีโนกูเตียบยาอินพิโลยุเตียสเวสุเคดีเชื่อมูด้วยปีนี้เตียยงหน่อยทอดังกะนายาสิเคดีอุโสมีโนกามจีนายุบ่หูเตียยงเตียมาอยู่กันมูอันมาเสียชีวิตสาวคนนั้นเลี้ยงอยู่กันวิ่งเกียบ่หูเตียยงกามุ่งปีนี้เตียยงอีเสียงจันเนติกาลิโกเปียพยาเว พอเดียวกันมุ่งไปในเดียวกันอีเสียงจันทร์ที่กระลิโกเปียพยาเว่ทอดันสวยสุดที่อเมโกเสียงเนี่ยดีกว่าปาละลายดีเสียงอยู่กันมุ่งด้วยทอดันที่กวนลงดูดอกเข็มปุ่ยใกล้ที่มาแต่มีมะฮู้ส่งเพียบเบบี้พิจารณ์เสียงส่งเพียชัดดีนอกจากสวยสุดที่อีอเมโกด้วยเดียวกันจันทร์อุบลีปงมาสุดเด ชินลินจะเลียมีเดไม่เพียงในดีหูอุโสมีโนกะมูลายงด้วยเต็มเปียเคดีทบิ้งชงคนนอโจเนทันสังหาจังอเมุสวยสวยด้วยกาลสิกันเตจอลุนิจังอาซาชิดเพียงเชลวายาอุโสมีโนกะทุเจเคลีดีเชนทุเจจามยาหมูลาดียงกะเอาปะปนามะนิจามยาทอย นับเพื่อจูสาวมียาโก้จ้าหน้าเกดีปนามะยินเจมียาเจเตยลูดีชงคนรอชอนเอทันสังทาดีสูดีมาแมนตาลาเนี่ยทอดันดีอียงเตียมาจิมุแม่นั่นเสียมิสังคนนั้นเสียตรงด้วยทอดเข็มปุ่ยใกล้ที่มาไม่ซาตมีเพียสวยสุดเกบีเชคูจะแพ้ อาบาดิธาไม่ซาตมีเพียเปียงเลยสวยสูบางกว่าไม่ใช่สูดีมาแมนดาลาตรงทอดันดีทอดเข็มปุ่ยอาบาดิธาตมีเพียดีสูยทอดเข็มปุ่ยกวนลงเสงะเจนชีดอเปียสีดอวะกูเสียทายดีสูดีมาแมนดาลาลีช่วยเปียงไหนดอเปียสีมีเนี่ยเปิดใจยุยกาลสิกันเตจอลงในดีสูยะ มันเดล่ะทุกจานาบีนาปนามะนิจเจมยาโกเอาบาดายพิสุเกลีดีเจงวยเจงาดังสิทางอีทวะอปอชงคนรอทันสามเย่เนี่ยเช็คเฮมุ่งบีเนียดียาโยเตียมาจิมูอันแม่นั่นเสียมิสังคนนั้นเสียตรงด้วยใกล้ที่มาแต่มีพิธีหูสูบีเตียสวยสูเกียะ พอเดียวยงด้วยอาจจะในแก่ปีพิจารณาเช็คคู่ค่ะอาบัติธาตมีอีพีอควรยีเปียงลอยปีติชาหมู่ทั้งมันสวยสุขเหมือนสีตรงอาจจะพบยาบาหนึ่งเจ้าแม่เนี่ยอีพีจังอีนี้จะกูพิสูจน์มันรู้เลยกาลสิกันแต่ไม่จอลงทุกปนามะหนึ่งเจ้าแม่พิสูจน์ ทอดันสวยสุดที่อเมโกปาละลายดีมูละมุ่งไปในเดียวยงกับชามาดีเชื่อไม่กูไม่เจอในยุ้ยทอดันกะอีอายุแค่หมู่กูพอหูเดียวยงดูเต็มเต็มดีเอามูไหนอาจจะเรียนพบยาทัดดีปนามะยินเจอแม่เนี่ยมาอายุจีดอดีกันยินเจพอดีมุ่งไปในเดียวยงกะ ชินจินจะกูพิสูจน์อ่ะมูกูปาละลายเช่นพี่ดีอีกแค่ตัวปาละลายด้วยมุ่งไปในเดียวยงกะอายุแค่เดียวรู้ทอดังกะเช็คเห็นสวยสุดแค่ดีมุ่งไปในเดียวยงเดียมาจิมูอันแม่นั่นเสียมิสังคนนั้นเสียตัวมาปอบเอาแล้วดีพอหูเดียวยงเดียมาอายุแค่หมูอันแม่ เสียชีวิตยังสังคนนั้นเสียลิมาเสียงจะดีเดียมาจินทองอุบลีปงมาเสด็จยาเชื่อคู่มู่กูสวยสวยเป็นดีหูส่งเพียเช่นเพียดีอีกแต่ตัวก้าวอยู่ส่งเพียยานายมุ่งไปในเดียวยงดีเชียงกงเสียงทองอจวยตงสามยานาลีอาชิสะตงด้วยปาชีดีมังพาดินเนมาแต่มีโนอีเสียงทองเน เชียงกงสี่ยนทองอจวยงาสามยนางายาชักสังงามังพาดินเน่
မတမ်းမြင့်တို့၏စီရင်ထုံးကိုအခြေခံပြီးအာကိုအာထားပြု၍ဆုံးဖြတ်ထားကြောင်းတွေ့ရသည်။ရှန်ကုန်းစီရင်ထုံးအတွေ့အုံမောင်ဖာသိန်းနှင့်မတမ်းမြင့်တို့အမှုတွင်ရခင်တရားလွတ်တော်မူလပဋ္ဌာနတရားမကြီးမှုအမှန်၄၂၃မြင်းဆောင်၂၃၌မောင်ဖာသိန်းကသူသည် ဦးမြဆန်နှင့်ဒေါ်လေးတို့၏ကိဋ္ဌိမမွေးစားသားဖြစ်သည်ဟုဆိုကာမတမ်းမြင့်တို့အပေါ်အမွေမှုဆွဲဆိုခဲ့သည်။ရှင်းမှုတွင်မတမ်းမြင့်တို့ကလည်းဦးမြဆန်နှင့်ဒေါ်လေးတို့၏ကိဋ္ဌိမမွေးစားသမီးဖြစ်သည်ဟုအဆိုပြုခဲ့သည်။ရှင်းမှုတွင်မောင်ဖာသိန်းသည်ဦးမြဆန်နှင့်ဒေါ်လေးတို့ကကိဋ္ဌိမမွေးစားသားမဟုတ်ဟုဆိုကာမောင်ဖာသိန်းဆွဲဆိုသည့်အမှုကိုပါလက်လိုက်သည်။ မောင်ဖာသိန်းကမကျေနပ်၍ရခင်တရားလွတ်တော်တရားမပထမအယူခံမှုအမှတ်164တွင်အယူခံဝင်ခဲ့သည်။ရှင်းအယူခံမှုတွင်မောင်ဖာသိန်းကသူသည်ကိဋ္ဌိမမွေးစားသားမဟုတ်ပါကအပတိထသားအဖြစ်တရားစွဲခွင့်ပြုရန်အဆိုကိုပြင်လိုကြောင်းလျှောက်ထားသည်။အယူခံရုံးကရင်းလျှောက်လွာကို ပါလက်လိုက်သည်ထို့သို့ပါလက်ခြင်းခံရပြီးနောက်မောင်ဖာသိန်းကရခင်တရားလွတ်တော်တွင်ပင်သူသည်ဦးမြဆန်နှင့်ဒေါ်လေးတို့၏အပတိထသားဖြစ်သည်ဟုအဆိုပြုကာမတမ်းမြင့်တို့အပေါ်ဦးမြဆန်နှင့်ဒေါ်လေးတို့ကြံရိုက်ခဲ့သည်ပစ္စည်းများနှင့်ပတ်သက်ပြီးအမွေမှုထမှန်ဆွဲဆိုခဲ့သည်ရှင်းမှုတွင်မောင်ဖာသိန်းက ခင်တရားလွတ်တော်တရားမပထမအယူခံမှုအမှတ်198မြင်းဆောင်26တွင်အယူခံခဲ့ရာရန်ကုန်စီရင်ထုံးအတွင်ကစာမျက်နှာ985တွင်ဖော်ပြထားသည့်စီရင်ထုံးအရမောင်ဖာသိန်းပထမဆွဲဆိုသည့်အမှုမှစီရင်ချက်နှင့်အမိန့်သည်တရားမကျင့်ထုံးဥပဒေပုံမှ7 ရှင်းလင်းချက်၄အရနောက်တမှုဆွဲဆိုရန်ပြိပယ်နေသည်ဟုအဆုံးဖြတ်ပေးပြီးမောင်ဖာသိန်း၏အယူခံမှုကိုပါလက်လိုက်သည်။မူလမွန်ပြည်နယ်တရားရုံးကအီအမှုသည်အထက်တွင်ဖော်ပြထားသည့်မောင်ဖာသိန်းနှင့်မတမ်းမြင့်တို့၏စီရင်ထုံးနှစ်ခုတို့၏အမှုများနှင့်ထက်တူထက်မြတ်ဖြစ်နေကြောင်းဖော်ပြထားသည့်ကိုတွေ့ရသည်။ ဒေါ်တန်းဆွဲဆိုသောအမှုနှမှုမှအမှုတည်များသည်လည်းထက်တူထက်မြတ်ဖြစ်ပြီးအမှုနှမှုစလုံးမှပစ္စည်းမှလည်းအတူတူပင်ဖြစ်သည်။ပထမအမှုတွင်ပစ္စည်းအလုံးကိုရလိုကြောင်းတောင်းဆိုခြင်းနှင့်ဒုတိယအမှုတွင်ပစ္စည်းတစ်ဝက်ရလိုကြောင်းကြွားချမှုသာရှိသည်။ထို့ကြောင့်တရားမကျင့်ထုံးဥပဒေပုံမှ7ရာပထမအမှုမှစီရင်ချက်သည် ဒုတိယအမှုအတွက်မိသေမိတ်ဖြစ်သည်ဟုမူလမွန်ပြည်နယ်တရားရုံးကသုံးသပ်ထားကြောင်းတွေ့ရသည်။ရန်ကုန်စီရင်ထုံးအတွင်းကစာမျက်နှာ985တွင်စီရင်ထုံးပြုလုပ်ထားသည့်မောင်ဖာသိန်းနှင့်မတမ်းမြင့်တို့အမှုကိုစီစစ်လေ့လာလိုက်သည့်အခါပထမအမှုစီရင်ဆုံးဖြတ်ချက်သည်ဒုတိယအမှုအတွက်တရားမကျင့်ထုံးဥပဒေပုံမှ7 ရှင်းလင်းချက်၄ရာမိသေမိတ်ဖြစ်ကြောင်းသုံးသပ်ထားသည့်ကိုတွေ့ရသည်။တရားမကျင့်ထုံးဥပဒေပုံမှ7ရှင်းလင်းချက်၄ကဒုတိယအမှုဆွဲဆိုသည့်အခါထဲသွင်းဆွဲဆိုသောအဆိုပြုချက်သည်ပထမဆွဲဆိုသည့်အမှုတွင်ရှင်းအဆိုပြုချက်ကိုပါတောင်းဆိုထိုင်လျက်နှင့်တာဝန်တရက်အနေဖြင့်လုံတင်လျက်နှင့်မလုံလျင် နောက်မှုတွင်တောင်းဆိုသည့်တတ္တာခွင့်သည်ပထမအမှုတွင်ဆုံးဖြတ်သည့်အမိန့်၌ပါဝင်ဆုံးဖြတ်ပြီးပြီးတကယ်သို့မှတ်ယူရမည်ဟုပြဋ္ဌာန်းထားခြင်းဖြစ်သည်။ထို့ကြောင့်မောင်ဖာသိန်းသည်ပထမဆွဲဆိုသည့်အမှုနှိုက်သူသည်ကိဋ္ဌိမမွေးစားသားမဟုတ်လျင်အပတိထသားအဖြစ်တတ္တာခွင့်ပေးရန်တောင်းဆိုခဲ့ခြင်းမပြုခဲ့ပေ။ ကိဋ္ဌိမသားအဖြစ်အဆိုပြုပြီးတရားဆွဲဆို၍ကိဋ္ဌိမသားမမြဟုဆုံးဖြတ်ပေးပြီးနောက်ဒုတိယအမှုတွင်
อาบัติธาดาพิบัติหูอสูบิวขึ้นมชีหูเชียงกงซีนทงด้วยงาสามยนางาเช่าเสงาซีนทงด้วยอสูบเพียบเบิกเฮดีตอนนี้อาพิสุลีมองพาดินดีปัตมะมูนัยตูดีเกติมาดามโหเคดออาบัติธาดาพิบัติหูสวยสุดทายบีดาวินเดียอเนพิจวยพายุอสูบิวเดนเลียเน อาสูมาพิวเคดพิ่งเดียมาจินทงอุบลีปงมาสติเชิญเจริญป้าจัดเจริญเนี่ยอาจารย์วันที่หูส่งเชื่อใจเจมเชติเชียงกงเซียนทงด้วยตรงสามยนาลีอาเชสตงเซียนทงปอบเอาลายดีมูลาหมู่ด้วยมังพาดิงกะตีดูมีจันยิเคดีอมวยพิสิมีอากูเดียยงกะ เอาเทิงแข่งเวียนสวยสุดดีมวยมูพีดีทุนนี้ละก็เชียงกงเซียนทงด้วยงาสามยนางาเช่าเสงาปอบเอาลายดีมูลาหมู่ด้วยเลยมังพาเทิงสวยสุดดีมูมาตีตุ้มยาเจียนยิเคดีมวยพีซีมีอากูเดียยงกะเอาเทิงแข่งเวียนด้วยสวยสุดดีมวยมูพีดีทูจ้าปัตมะหมู่ด้วย มองพาดิงกะตูดีเกติมาตามยาวจังตัดที่เท้าท่ามลงเล่าปากะอปาดิธาดาพิบาดีหูอสูบิวไทยจังอสูบิวเต็งจังทูดูอปาดิธาพิบาดีหูดออสูบิวเจ้ากูด้วยพายุเทดุยเย่ดาวินเดียอันนี้พิชิกเกบิดีเชคุมูมาอายุกันเดียลูทอดันสวยสุเกดี ปัจจามาหมู่ด้วยตูดีกวยลงดูดอกเข็มบุอีจะอู่เทตอเกติมาตมีเพียจ้าดอกเข็มบุเจียนยิเคดีพิสิมยาอีเดียเวนปันเชียนเพียจ้ามหาเจียนยาเบสิเยนเนเพียสิมยาเลียวยาลูจ้าสวยสุดีอมูเพียดีเชคุทอดันสวยสุดีอมูมาตูดีดอกเข็มบุอีอปาดิชาตมีเพียดพิ ดอกเข็มบุเจียนยิเคดีพิสิมยาเนปตะยุ่ยอมวยควายเวียนดอกเข็มบุอีจูจูมามยาพิจารดออายุกันเดียบยายโนอปอสวยสุดีอมูพิจดีปัตมะสวยสุดอมูมามหาจียาเบสิลมูพิบีดูดีอมูมาอมวยมูพิจดีทอดันปัตมะสวยสุดีมูบีเนดียโย เดียมาจิมูอเมนั่นเสียมีจังคนนั้นเสียตรงด้วยตูดีดอกเข็มบุอีอปาดิธาตมีพิบาดีหูด้วยพายุอสูบิวเย่พี่นายมีมหาเบี้ยเชี่ยมูด้วยดอกเข็มบุกะตูดีอปาดิธาตมีพิบาดีหูด้วยพายุอสูบิวเลี้ยพี่สีดวากูควายเวียเดียบยามยาเทม่าจังสุเย่ลูเอลลาเบดี ทูตต้องสูรีพิสิโกควรใช้วิชันเบียนสวยสุดอมูปงตรามจังเลลาเบมีเชี่ยมูมาเดียลูเดียบยามยาดีเนี่ยมาบูดาบาดามยาพิจิตพิเศษพิสิควรจะวิเบียนสวยสุดควรมาชีเบอมวยมูดาสวยสุดควรชีเบดีปัตมะมูด้วยทอดันเนี่ยพิอปาดิธาตมีพิจิตพิเศษเดียยงกะ อมวยพิสิมยาโกซีแมนคังควายเบียนด้วยพายุจังสุลีตูดีเกติมาตมีพิจารดอกเข็มบุเจียนยิเคดีอมวยพิสิมยาโกจะอู่เทปันสายจ้ามหาจีนยาเบบาหูจังสุเจเนสันเจเนมีพิจดีเกติมาตมีพิจารเนอมวยพิสิอาลงปันสายจ้าสูบิวเจดีอปาดิธาพิจารมหาจีนยาเบียน ดูมาเหรออปาดิธาพิจิตพิ่งอมวยบงพิสิมยาโกเดียยงกะซีแมนคังเวอโชเบียนอสูบิวเจมยามาตะคุณเนตะคุณลงวะสหมุดอลละก้าซีเลียวมุดอลละก้าชีติอสูบิวเจมยามาเหรอเบ่ทูจ้าทอดันปัตมะสวยสุดีอมูด้วยตูดีอปาดิธาตมีพิบาดีหู ด้วยพายุสูบิวนามีมหาเบอีเกโตสูบิวเลนเล่
ဥပဒေအရခွင့်ပြုမည်မဟုတ်ပေထို့ကြောင့်ဒေါ်တန်းပထမဆွဲဆိုသည့်အမှုတွင်သူသည်အပါတိထသမီးဖြစ်ပါသည်ဟုတွဲဖက်၍အဆိုပြုရန်မဖြစ်နိုင်သဖြင့်သူဆွဲဆိုသည့်ပထမအမှုဤစီရင်ချက်နှင့်အမိသည်ယခုဒုတိယဆွဲဆိုသည့်အမှုအတွက်တရားမကျင့်ထုံးဥပဒေပုံမှဆက်တည့်ရှင်းလင်းချက်၄အရမိသည်အမိဖြစ်သည်ဟု မဆိုနိုင်ကြေဒုဖြစ်၍မူလပြည်နယ်တရားရုံးကပနာမညင်းချက်အမှတ်နှင့်အပေါ်ချမှတ်သည့်ဆုံးဖြတ်ချက်ကိုပယ်ဖျက်လိုက်သည်အမှုအတွက်ထမ်းဆောင်ရန်ရုံးခွန်တော်နှင့်ပတ်သက်ပြီးမူလပြည်နယ်တရားရုံးကတတ်မှတ်သည့်အမှုတံပိုးမှာမျှတမှန်ကန်သည်ဟုယူဆသဖြင့်ရှင်းညင်းချက်နှင့်ပတ်သက်သည့်အမိကိုအတည်ပြုလိုက်သည် အထက်ဖော်ပြပါအကြောင်းများကြောင့်ဤအယူခံမှုကိုစရိတ်နှစ်တကွခွင့်ပြုသည်မူလမွန်ပြည်နယ်တရားရုံးသည်ဤအမှုကိုမူလအမှုအမှတ်စဉ်ဖြင့်ပြန်လည်လက်ခံ၍တရားလိုကလိုအပ်သည့်ရုံးခွန်တော်ကိုထမ်းဆောင်လင်းအမှုကိုဥပဒေနှင့်အညီဆက်လက်ဆောင်ရွက်ရန်ညွှန်ကြားလိုက်သည်